माँ बर्तमान लगी नड़िया फटेयारे नड़िया आज किस हम कि नड़िया आज किस हम आम माँ आज नड़िया केमी तेल बाहर करिए फैंटास्टिक तेल बाहर करिए आम आज आपण मानक देखू ना कौन माँ आम माँ नड़िया तेल केमती काढ़िए आपण मैंने तो नड़िया तेल शुणी थे कि देखी थे मेसीन केमती कड़ा हुए जानते किंतु हाथर केमती तैयारी हुए जानते आज आपण मानक जेजेमा आज आपण मन देखेबे नड़िया ना देखाना लखी चल जीव हाँ लोक मैंने शिखीजे देखाना शिखीजे समस्ते देखाना देखे नहीं मार लोक शिखीजे तुम माँ जदि माने ना तुम माँ जदि बंची था ना तुम तुम माँ को सैल्यूट मार था हाँ टे सैल्यूट मार था कही था लो आई एभलिया झील जन्म कर ते मुझे सैल्यूट मारुची मो माँ जन्म कर खराब ना मु कहूँ ना सकाल आड़े खटी खटी माँ दे झील थे हाँ पर सही कथा कहूँ सकाल आड़े खटी खटी की गेला जी माटी पिंड हाँ पिंड माटी ही सारा दुनिया को पुषी खटी खटी माटी ही पिंड नवीन पट्टनायक पीए थे सारा दुनिया खराब झील जन्म कर माँ माँ हे माँ नवीन पट्टनायक ता पीए थी कि नवीन पट्टनायक स्त्री नवीन पट्टनायक सारा दुनिया को पुषुल खटी खटी कि ना मुझे कथा कहूँ नवीन पट्टनायक नड़िया पिटी काढ़ी सारा पर पुणी नड़िया कुरिया नहीं बोले केमी माँ तेल बाहर कर देखी ना देखाना देखेमी तो आज सब लखिकी जान सब ने देखेमी माँ बे नड़िया दलिया नागी पड़े नड़िया दलिकिया पानीटा जे बाहर आ पानीटा फुटा चुली रे फुटा खक्का नड़ियार खक्का रखा मना कर देखे दे मना कर देखनी देखे सब ना कही खादलानी हबनी छतरी जिनस माँ कर चलती प्रस्तुति एमती कड़े बस फुटा फुटा है फुटा है तार बाहर माँ बस चल खाई बस चल धीरे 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 माने कढ़ार कढ़े पानी होता ये पानी ये पानीटा मरला बाहर केमी नड़िया बाहर करा देखते केमी तेल उपर बाहर सारे एवं माँ देव काढ़े माँ तक जगी बस ए काढ़ुन आउ थे फुटे काढ़े पक आदेवर जो से चढ़ाटा बाहर से खाइने बढ़िया लगे टेस्ट चढ़ाटा यहाँ कहते चढ़ा यहाँ बढ़िया टेस्ट लगे रही था खुरसुनटा दिए ढाल ढाल से पड़ी ना मुदेदेमी खुरसुन ए बसई दियो बस देकी आउ टे फुटे दब छेली चुट्टी खाई हो किस कर ताकू कण से खाई हो बाहर
ଏତିକି ତେଲ ବାହାରିଛି। ନାଲିଆ କାଠରେ ଥିଲା ଭିଆନି କେନେ ହଁ ନାଲିଆ ବିଲେଇ ଖାଇଦିଏ ସାଙ୍ଗେ ନା ଖାଇଏନି ତମେ ଟାଙ୍ଗଉନ ଏଟା ଗୋଟେ ପକା ଆଉ ଗୋଟେ କାଠି ଆଣି ଆକୁ ଚୁପୁଡ଼ିକି ରଖିବ ସାନ୍ଦା ପାତଳ ହେଇନି ପାକଳ ହେଇନି ତମେ ଆଉ ଟିକେ ଜାଳ ପକ ଆଉ ଟିକେ ଜାଳ ପକ ଆଉ ଟିକେ ଫୁଟିଗଲେ ଏଇଭଳି ପ୍ରୋସେସରେ ତେଲଟି ବାହାରିବ ତାକୁ ତେଲଟି ପୁଣି ଫୁଟାଯିବ ଆଉ ଥରେ ପାଣି ଯାଇଥିବ ମାନେ ମଧୁରିଆ ଗନ୍ଧେୟ ଏଇଭଳିଆ ପ୍ରୋସେସର ତେଲ ବାହାରିବ ଏଇଟା ଚଢ଼ା ଏଇଟା ତାକୁ ଟିକେ ଦବୁ ସେ ପଳେଇଯିବ ଇଏ ବିଦେଶ ପଳେଇବ ସେ ଟିକେ ଖାଇବ ନନା ଆଜି ବାହାରିଛନ୍ତି ପୂଜା କରିବାରେ ଓ ତମ କଛା ଖସି ହେଲା ଯେ ଠାକୁରଙ୍କୁ ଡାକିଆ ଡାକିଛ ଖରାପ କାମ ନାଗିଛ ଆଉ ଢେର ଦିନ ପରେ ଆଜି ତମକୁ ଠାକୁରଙ୍କୁ ଡାକିଆରେ ଦେଖିନି ତମ କମ୍ପାନୀର ରୁମ୍ର ପୂଜା କର ନା ଟାଇମ୍ ହୁଏନି ଠାକୁରଙ୍କୁ ଡାକିతే ସବୁ ଟାଇମ୍ ହୁଏ ନାଗିଛ ଠାକୁରଙ୍କୁ ଡାକିବା ପାଇଁ ସମୟ କାଳ ପାତ୍ର ଟାଇମ୍ ସବୁ ଦରକାର ନାଗିଛ ଯେଇଠି ଡାକିନେ ସେଇଠି ଠାକୁର ସବୁବେଳେ ତମକୁ କହିଥିଲି ଗାଧେଇଲା ବେଳେ ଚଉରା ଟିକେ ପାଣି ଦେବ ଆଉ ଆଜି ଜାଣେ 3ଟା ବେଳେ 3ଟା ବେଳେ ଗାଧେଇଲ ବୋଲି ସେ 3ଟା ବେଳେ ଯାଇକି ଖାଇଥିଲନି ଧର ସକାଳୁ ଭାତ ଖାଇଥିଲ ନା ଭାତ ଖାଇଥିଲନି ଜଳଖିଆ ଖାଇଲ ସକାଳୁ ଚଉରା ଟିକେ ପାଣି ଦେ ଯେତେବେଳେ ଗାଧୋ ଚଉରା ଟିକେ ପାଣି ଦେବ ମନେ ରହିଲେ ସୂର୍ଯ୍ୟନାରାୟଣଙ୍କୁ ଟିକେ ଡାକିବ ତମକୁ କହିଥିଲି ଭକ୍ତି କଲେ ଠାକୁର ରାଗିଯିବେ ଭକ୍ତିଟା ମାନେ କିଛି ଆଜି ଘର ଅତର ଅଛ ସବୁବେଳେ କିଛି ଘର ତ ରହୁଛ ନା କିଛି ଠାକୁର ରାଗିଯିବେ ହଉ ଦେଖିଆ ହଉ ଦେଖିଆ ତମ ମନର ନାହିଁ ବୁଝିଲ ନା ତମେ ଆଉ ହସି ଦିଅନି ଛୁଆ ପିଲା ଅଛନ୍ତି ପୂଜା କରୁଛନ୍ତି ସମସ୍ତେ ଘର ଖାଲି ଛୁଆ ପିଲା ନୁହେଁ ପରିବାରର ସମସ୍ତେ ବୃନ୍ଦାବତୀକି ଜଳ ଦେବ ସୂର୍ଯ୍ୟନାରାୟଣଙ୍କୁ ଜଳ ଦେବ ହଉ ଦବା ଦବା ଜ୍ୱର ହେବ ସେଟା ତମ ପାଇଁ ଭଲ ଦବା ହଁ ଆସିଗଲା ପାମ୍ପଡ଼ ନଳି ଆସିଗଲା କିଏ ଖାଇବ କିଏ ଖାଇବ କିଏ ଖାଇବ କିଏ ଖାଇବ ଜେଜେମାର ଏଠି ଅଲଗା ଅଛି ତମେ ଏଠି ଏଠି କୁହ ହଁ ସନ୍ଧ୍ୟାରେ ଟିଫିନ୍ ଆସିଗଲା ଟିଫିନ୍ କର ଜଲ୍ଦି ଜଲ୍ଦି ଖାଇଦିଅ ହଁ ଭଲ ଲାଗୁଛି ନା ଜେଜେମା ଖାଇଲେନି ନା ଖାଇକି ଦେଖ କେତେ ଲାଗୁଛି ଜେଜେମା ଭଲ ଲାଗୁଛି ନା ମା ଭଲ ଲାଗୁଛି ନା ପାଟି ଟକ୍ ଟକ୍ ହେଉଛି ନା ପାଟି ଟାକଟକ ହଉଲା ପରା ଟକ୍ ଟକ୍ ଟକଟକ ହଉଲା ଏବେ କମିଲା ଭଲ ମନ୍ଦ ଖାଇପାରୁନି ପାଟି ଟକ୍ ଟକ୍ ହେଉଛି ଭଲ ମନ୍ଦ ଓହୋ ଆଉ ସେଇଟା ରହିଗଲା ବାକି ସେଟା କାଲିକି ଟକଟକ କରିବା ସେଇଟା ରହିଗଲା ବାକି